ຂ່າວແລກໃນວັນນີ້ນັ້ນ ເລຂາທິການ ກກຕ ໄດ້ຖະແຫຼງພາບລວມການເລືອກຕັ້ງ ສສ ລ່ວງໜ້າ ເປັນໄປດ້ວຍຄວາມຮຽບຮ້ອຍ, ເຂດບາງກະປິມີຜູ້ລົງທະບຽນມາກທີ່ສຸດກວ່າ 58,000 ຄົນຄັບ. ພີ່ນ້ອງປະຊາຊົນຜູ້ຮັກປະຊາທິປະໄຕທັງຫຼາຍຄັບ, ເມື່ອວັນທີ 1 ກຸມພາພັນ 2569 ເປັນວັນອອກສຽງລົງຄະແນນລ່ວງໜ້າກ່ອນວັນເລືອກຕັ້ງ ທັງນອກເຂດເລືອກຕັ້ງ ແລະ ໃນເຂດເລືອກຕັ້ງທົ່ວປະເທດ. ນາຍສະແຫວງ ບຸນມີ ເລຂາທິການຄະນະກຳມະການການເລືອກຕັ້ງ ກໍໄດ້ຖະແຫຼງພາບລວມການເປີດສະຖານທີ່ເລືອກຕັ້ງກລາງ ສສ ນອກເຂດເລືອກຕັ້ງ ໃນເຂດເລືອກຕັ້ງທົ່ວປະເທດ ລະບຸວ່າມີຜູ້ລົງທະບຽນລ່ວງໜ້າໃນເຂດເລືອກຕັ້ງຈຳນວນ 8,610 ຄົນ, ລົງທະບຽນລ່ວງໜ້ານອກເຂດເລືອກຕັ້ງຈຳນວນ 2,206,138 ຄົນ ແລະ ລົງທະບຽນສຳລັບຄົນພິການທຸບພົນລະພາບ ແລະ ຜູ້ສູງອາຍຸຈຳນວນ 1,666 ຄົນຄັບ. ໂດຍມີໜ່ວຍເລືອກຕັ້ງປະກອບດ້ວຍໃນເຂດເລືອກຕັ້ງ 521 ແຫ່ງ, ນອກເຂດເລືອກຕັ້ງ 524 ແຫ່ງ, ສຳລັບຜູ້ພິການທຸບພົນລະພາບ ແລະ ຜູ້ສູງອາຍຸ 22 ແຫ່ງດ້ວຍກັນ. ພາບລວມນັ້ນຕັ້ງແຕ່ເວລາ 8 ນາລິກາທີ່ໄດ້ມີການເປີດໜ່ວຍໃຫ້ປະຊາຊົນລົງທະບຽນເລືອກຕັ້ງ ກໍເປັນໄປດ້ວຍຄວາມຮຽບຮ້ອຍແລ້ວຄັບ. ເຂດທີ່ມີຜູ້ມາລົງທະບຽນມາກທີ່ສຸດຄືເຂດບາງກະປິ ປະມານກວ່າ 58,000 ຄົນ. ສ່ວນບາງໜ່ວຍເລືອກຕັ້ງທີ່ມີປະລິມານປະຊາຊົນຜູ້ມີສິດເລືອກຕັ້ງທີ່ລົງທະບຽນລ່ວງໜ້າເປັນຈຳນວນມາກ ຢ່າງເຊັ່ນ ທີ່ເຂດບາງກະປິ, ຈະຕຸຈັກ ແລະ ກໍທີ່ຈັງຫວັດຊຽງໃໝ່ ທີ່ລົງທະບຽນເກີນ 50,000 ຄົນ, ທາງໜ່ວຍເລືອກຕັ້ງກໍໄດ້ອຳນວຍຄວາມສະດວກໃຫ້ກັບພີ່ນ້ອງປະຊາຊົນໄດ້ຢ່າງຮຽບຮ້ອຍເລີຍທີດຽວຄັບ. ສ່ວນໃນເຂດບາງເຂນທີ່ມີປະຊາຊົນລົງທະບຽນ 19,000 ຄົນນັ້ນ ກໍມີການຈະລາຈອນທີ່ໜາແໜ້ນໃນຊ່ວງກ່ອນເຂົ້າໄປຍັງໜ່ວຍເລືອກຕັ້ງ ໄດ້ທຳການແກ້ໄຂໂດຍແຈ້ງໄປຍັງທາງໜ່ວຍເລືອກຕັ້ງແລ້ວ ແລະ ເຈົ້າໜ້າທີ່ຕຳຫຼວດຈະລາຈອນຂອງ ກທມ ເພື່ອເລັ່ງແກ້ໄຂການຈະລາຈອນ ແລະ ອຳນວຍຄວາມສະດວກໃຫ້ກັບພີ່ນ້ອງປະຊາຊົນໄດ້ເຂົ້າໄປໃນໜ່ວຍເລືອກຕັ້ງໄດ້ຢ່າງລວດເລັວ. ສ່ວນໃນຕ່າງຈັງຫວັດນັ້ນກໍມີເຫດການທີ່ໄມ່ຮຽບຮ້ອຍຢູ່ບ້າງ ຢ່າງເຊັ່ນ ທີ່ຈັງຫວັດຊົນບຸລີ ກໍລະນີປ້າຍ ສສ ຂອງພັກປະຊາຊົນທີ່ຕິດໜ້າໜ່ວຍຫາຍໄປ. ປັດຈຸບັນທາງຈັງຫວັດມີການແກ້ໄຂກັນຮຽບຮ້ອຍແລ້ວ. ສ່ວນທາງຈັງຫວັດລຳປາງທີ່ສົ່ງມາບອກວ່າມີໝາຍເລກຊ້ຳກັນຄືໝາຍເລກ 6 ແທນທີ່ຈະສົ່ງໝາຍເລກ 8 ມາ, ປັດຈຸບັນກໍມີການແກ້ໄຂແລ້ວ. ໂດຍພາບລວມກໍເປັນໄປດ້ວຍຄວາມຮຽບຮ້ອຍແລ້ວຄັບ. ໂດຍນາຍສະແຫວງ ບຸນມີ ໄດ້ຢ້ຳອີກວ່າ ເມື່ອອອກສຽງລົງຄະແນນກັນແລ້ວ ກໍຂໍໃຫ້ລະມັດລະວັງການສະແດງຄວາມເຫັນວ່າລົງຄະແນນໃຫ້ກັບຜູ້ສະໝັກຄົນໃດ, ຊຶ່ງອາດຈະເປັນເຫດໃຫ້ເກີດການຮ້ອງຮຽນໄດ້ ທີ່ອາດຈະສົ່ງຜົນທຳໃຫ້ການເລືອກຕັ້ງນັ້ນໄມ່ເປັນໄປດ້ວຍຄວາມຮຽບຮ້ອຍໄດ້ຄັບພີ່ນ້ອງ.